ቃልሲ ክልክል። ገበይ ሰኔት ንሕሬ መፋህመት ወዕሬ። እብለ ሀቦዩ ባባ ቀቅሰቦዩ። ማውዝ ዲበ ዲነ። ናውታ ገሉኒ። ሰምሰረት ሓይሲ። ባዕላ ቀልባሪ ነበረ ኣታሊ። ስያሓት ሓዋላት ከሽከሽ ሊበል ማለት። ኣብ ዓገል ንታሌ ዕሽረት ውሕወት። ሕዳይ ወስማያት ዔማት ለውቀት ወሕያት። ያዊ ወመጣዕም መቅረሕ ርዝቅ ዳይም። ኣስሙር ወጀኒቱ ረቢ ነርእየኒቱ። ሻማት ልብ ራሕመቱ ስራይ ግን ኣመቱ። ህጅብ ዋጣዕሚቶ ድጉም ወሓኳኪቶ። ኣሳ ክርክር፣ ኣሳ ክርክር፣ ኣሳ ክርክር፣ ኣሳ ክርክር፣ ኣሳ ክርክር፣ ኣሳ ክርክር፣ ኣሳ ክርክር። መርሐባ ክሜል ወዲ ዕሜር። መርሐባ። ደሓን ርኤኩ። ከመይ? መለህ ዳይማ መብሩክ ልባ። አልሐምዱሊላህ። ሕና ማዕሌሽ ያግን ሕደሪ ቀደርና ማዕሌሽ በስ። ወላ ሰናይ ባረከና አድም። ላኪን መትሃጌት ምሉ ብሎም አላካ። መናሰበት ውዳእ ባይካ ወፈታይከ ግል ተአምር ልብሎ። እላ ህጊ አማንተ። ሕነ ዮመ ከድ ሕድ ፈታይና ወኼድማይና ወመግምላይና ፈረግና። ወኦረን ክርመ ህየ ቀባይና ወባይና አመርና። በስ። አይዋ። ከነሱ ማላ ደሓን ወዓል። መለይ ደሓን በል። ከዚ ሕነ ምስል ስዎም ህሌና። እንታ ምነ አባይናማ ምን ይትገቢ፣ ምስለ ቀየበት ወዕዘት ነፍስ ለቦም ህሌከ። አዑዝ ቢላሂ። በላይ። አባይካ ለበል ክም በል ቱፍ ባለ ጣሖ ካቱ። አነ ለሕዱር የግሉ ባጽሐቀ ቀድር። ላኪን እሰልፍ ምግአካ ወምራክ በታከ በል። ህታት ቀርብ። ምገብኦ ከቲበል ተሐዘሌካ። ምገብኦ ከቲበል ተሐዘሌካ። ለቤልከ ምን ትብል? ይትከበተ ምንካ። ይትከበተ ምንካ እንኩር ርእሱ። እንተ ምነ ምስሌ ባጥሮ ወምስሌ ለህይቦ ወነሶ አመስለካ አልኮ። እንተ ላኪን ምነ ምን ህዳየ ሽቅሎም ለዓቡ አመስለካ አልኮን። አድም፣ አነ በዲር ሐሽማካ አልኮ። ዮም ላኪን ሕሽመት የለኒ። እለ እግለ ወዴካ፣ እብቀበ ወዴካ፣ በስ። መለይ፣ አነ አማታ ይትአመረት ጋሪት ግል ሓሪት ይታከረ ከኮ እንዲ ኢኮን። ምን ህዳይ ከተዓበች የለቡ እንታ ፋሃም መጣሖ ከምት ገብር ሌካ። እዚ እለን እተ ዶለን ሓስበና አልኮን። ላ፣ ላ፣ እዚ ላ፣ አበደን፣ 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 ሰላ ነቢ። አበደን፣ አበደን። አነ ሐዚ አልኮ እንዲ ኢኮን፣ እስራሪካ ሕጎዝ ያና። ኩል ርእሱ ይትከበተን ምን። ሰላ ነቢ። ይትከበተን ምን ቀብለ ከሌኮ። ወለ ሰፈር ህያ፣ ለሰፈር። ምን ህዳየ ግልተ ተርፍ ኸጣት ካው እንዲ ኢኮን። ሰፈር ያለከ ዋት ያለከ ዘም። አዑዝ መለይ ብገብ፣ ሰላ ነቢ። አወል ሸይጣን አዑዝ። እንተ ወለ ገቢ ይታገኒ። ዘን ረቡ ፋቲኮ አዳ። ما تركب لك። ሸይጣን አዑዝ ኬም በልጣ። ሸይጣን አዑዝ። ሸይጣን በዚ ድዕቡ ዛና ያ። በዚ አወዝኩ ሸይጣን። لا حول። ما حالت يا نفر هنا من يديك። ምን በዛሕት ሉ፣ ስብሓንላህ። ላ ሓውላ ወላ ቁወተ። መርሐባ፣ መርሐባ፣ ዐለይኩም ሰላም። መርሐባ ቡ፣ መርሐባ ቡ፣ ዳውድ ወዳፊ፣ ለመናግእ ዳቢ። ኢልትሀለቅ ደንገሺሽ፣ ጠብዑ ደሀብ ሳፊ፣ ለአጥቢ ሕብነ ወለአምሴ፣ ሰፍለልናሁ ሕናዲ፣ መርሐባ ይበ ከፎ ሌከ ከፎ። ያ ሰላም፣ ያ ሰላም፣ ያ ሰላም። በዲር ዋስቃ መንከ ሕነ ክሚታ ጣረ ይባ፣ ያረይ ሰኒ ተአሰፌ። ዐድ ሰላም በሎና ይባ፣ ድሁይ ኩሉ ሰላም በሎ። መርሐባ ይባ፣ መርሐባ፣ ኬር ለሀበካ፣ ኬር ለሀበካ። በስ ዳይ ግሩም ሐልፈ፣ ማሻላህ፣ ዳዮም ግሩም ሐልፈ። በስ አሱሎ እካ፣ አሱሎ ይባ፣ አሱሎ። መርሐባ፣ መርሐባ፣ መርሐባ አቡ። ላለየ፣ ላለይ፣ ላለይ፣ ወላለና፣ የዎ። ሆየ ላሌ። ላሌ፣ ላሌ፣ ወላለና፣ ሐላሉም በይና። ላለየ፣ ላለይ፣ ላለይ፣ ሓዳር ሑና። ኤሆ፣ ሆየ ላሌ። ሰና ሓልፈ ላይ ዓያድና ላሉም በይና። ላለየ፣ ላለይ፣ ላለይ፣ ኡብ እሽኩማ። ኤሆ፣ ጀላሊ። መቕርሕ ሰና ሓበንኩና ላልምበይ። ላሌ፣ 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 ወይ ወላሉና ጀዋብ ሰልማ። ሃርከይ ይጠበር፣ ሃርከይ ይጠበር፣ ገሳስ ከክበረ መርሐባ። መርሐባ። ስብሓን ሰራበብና። ከሓዳር። አዳም መናሰበቱ ሐወ ገረመትሉ ልትራያሕ። አቤት። ወምን ኩሉ ህየ መናሰበት ሕርየት። አቤት። ዒድ ለመንጋት ዐማር ወሰላም ወመትቀዳም ለካስታ ለዐሬ በሉ ብኩሉ። አቤት፣ ሐቂቀት፣ ሐቂቀት፣ ሐቂቀት። ያ ረይ ሰና ማንካቱ ክሜል። አያ። ሰና ማንካቱ። እል ዒድ ሕርየት ማሻላ ወተባረካላ። ዒድ ሀለዮትና ወጅንስየትና ሰበት ገብአ፣ ኩሉ ዐየደዩ ወሰኒ ገረመ ወጋምለ ማሻላ ወተባረካላ። አያ። እናስ ወእሲት፣ ንኡሽ ወዐቢ፣ ኦሮት ከእብ ገበዩ፣ ያዕኒ፣ ወሽዑሩ እብ ነያረት ሓለፎዩ። ወላሂ። እብ ነያረት ማሻላ ወተባረካላ። ጀሚል። እንተ ላኪን በስ ክሜል ሑና። ሽውየ ናይለ ንዳልካ ተመስለኒ። አስክ አደበስ እትሙም ትመስል ይህሌከ። ላ፣ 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 አነ ዝያደት ምንኩም ሐበት ለቢ። ሸዐብ ኤረትርየ ኩሉ ርኤከ። ናደለ ወምናድልቱ። እበት ፈናተ አግቡይ፣ እብ ደሙ፣ ወእብ ለህበቱ፣ አይዋ። ወእብ ማሉ፣ ዐዱ ሐረረ ወስያዳቱ ዐቅበ። አይዋ። አዜመ አክል ወዐረዱ ለገብእ ዒድ ሀለነ በስ ንዳሌ። ያ ረይ ሰና። ንዳሌ መጽአነ ህለ ሌጠ። አቢ፣ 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 አቢ። ሰና አምሮ ህሌኮ፣ ሰና አምሮ ህሌኮ ክሜል፣ ሰና አምሮ ህሌኮ ይባ። ዐድና ያዕኒ ዐድ ዓያድ ወዐማር ትግባእ። አሚን። በስ መዳሊትነ ዲብ አካኑ ሀለ ለህይ። አይዋ። ዲብ አካኑ ሀለ መዳሊትነ። አሃ። በስ ርኤከ ውህዳይ ወድሑካመ። ማሻአላ ወትባረከላ ያዕኒ ሰነ ሐልፈ። ሰነ ሐልፈ። ወዳውድ ኢፈዴኩ አነ። ኢፈዴኩ አደ በስ ያዕኒ መብሩክ በሎ እየ ቤሌኒ ከትፋኔኒ። መብሩክ ልብለከ ዐለ ይባ። ባረከለ ፊ ሑየ ዳውድ። እስየ ዲቡ። እስየ ዲቡ ይዓረን ይኮን። ወመጽአነ ዐለ። እዳይነ ላኪን ተርፈ ምኑ ለቡ። ተርፈ ምኑ ለቡ። አቤክ ሐዳር ስማኒ። ምስል ዳውድ ትሳጋ ዐልከ? ሆ። አነ ህዬ ምስል ለነፈር ለተዕባን ለህዳይነ ሐድጋ ወባጫቀሌነ ምስሉ ትሳጋ ዐልከ ምስሉ። መላይ ክሜል፣ እንተ ከፎ ከምሰሉ ትብል ያኺ። እሊ ዘን ኬን በሎ እብለከ ህሌኩ። መትአታል ወዘን እቡ ኢትትሃገ ኩሉ ረሱ። ኮትራ ክበከ ህሌ። ውህዳይ ናይ ወድሑከ ህዬ፣ በጫቀለዮ ለቡ እግል ተአምር። ህዳይ ወድሑከ በጫቀለ ለቡኒ። ዘን ኢኮን ለሕዳር፣ ዘን ኢኮን። አና እንደ ለሐከማክም ወእንደ ልርእየኒ ወለትዋለበኒ ርኢኩ። በስ አመርኩ ለሐሜኒ ከማል። ላ፣ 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 ላ። እዘሙን፣ ኬን በሎ። እዘሙን በስ፣ አያ፣ አያ። ድብዕታት ናንታ። ኬን በሎ በስ ብለከ፣ ኬን። አበደን፣ አበደን። አነ ለኩሉ ረሱ ይሳምዖ ሰምዐነ ሌከ። እሊ ዘን ወመትአታል ናይ ዮም አለቡ ወናይ ፈጅር ቤለከ። ኬን በሎ ያኺ። አደ ምሰቴ። ሻይ፣ ሻይ፣ ሻይ በለ። በርከት፣ በርከት። ሰኒ፣ ትምጻእ ለወለት ገድም እብል ሌሃ ተትመጥህ ሊ። መናሰበት ክሜል ደራስ ወትምኔት ቀይባይት ምን ይሓድር። ምትነቅስ ምኜ፣ ነቅስ ምኜ አለቡ። ሪሻይ ይሃላ ቤለው ከበ ቀባውኒ። ደሓን። እነት ርኤቱ። ሰላም ዓለይኩም። ዓለይኩም ሰላም። ሰሎማ። እንቲቱ? መርሐባ። كيف اسمك حبيبة؟ መርሐባ። الحمد لله. ሚ ትበዴኪ? አነ ሄነ እተ ህዳይነ ዐድ አብዬ ክሜል ከም ይርኤኮኪ። በስ እለ ሰልመ እግለ ሳደፈ ከለ ቤኮ ወሻቀልኮ። ክጋን ሐክ መጸኮ እምባይቼ። ነጃት፣ እዘሞ ክጀሊ። ይርኤኮኪ ትብሊኒ ከማን፣ ምን ተበርህ ወአተሰልክ ዲቤ። እንቲመ ከማ ካይናም ከየንክ ዲቤ። ሚ ትበሊ ሰልመ፣ አባዬ እክል ከይን። ባሕር ዲመ ከይን። ከንዶ እንቲመ ክምሰሌሆም ቀበብቲነ ትገብኢ። አባዬ እክል ቅበብ። ሚ ተሰሎመ። እተ ህዳይ ናይ ወድሕዎም ይዐዝመውኪ? ይዐዝመውና ወእንቲመ ይሰአልኪ ምኒና። ወሐረግ ተአምሪ በዓል ፋክና ወቄባይና ፍርጓሙ ህሌና። ሚቱ ትረስዐው ገብእ ሰሎመ? አነ እምር እንቲ ትደልዮም። ወሐረ ሕና ግራብ ይሕና ነከል ትረስዑና። እብ እማመት ወደዋ አዝመው ምኒና። ሕና ዐድ ሪሻይ ህዬ ኬድመት እንዲኮን ቤልዐት ይሕናኒ። ከመ እንቱም ለቤልዐት? ኩልኩም ለዲቡ ለዐልኩም። ከረ እንቲ ህዬ ምነ መነዘመት ዐልኩማ ምግልሚ ይዐዘምኪና። ሰልማ፣ አወል ዐዙመት በዓል መናሰበት ለዐዝመካ። ለተዐዘማ ህዬ በልዕ። ሳክት እኩይ ትትሃገይኒ ወይ ትትዓየሪኒ ተአምሪ። አነ ህዬ በር እሌኮ። ወህቶም ህዬኒ እንደ ለአምሮ ወደዋ ይእብልኒ። ስምዒኒ፣ ስምዒኒ። እንተ አወልቲ አካነቶም ደገእኪ ኢትትቃረሚኒኒ። እንቲ ኖስ ምንተ አበርሂ፣ እንቱ አፍቀድክዮም። ኩልኩም ግተአምሪ ካይናም እንቱም። ሰልማ ወለት አድም፣ እት ምገብእ እንከይን፣ አዘ እንቲ ክነ ይትበሊኒ። ኖስ ለመናሰበት ርኤኪ ሰሎማ ሕጂ። እንቲ ከም ነቀስኪ ምነ፣ ለዘታ በዴት ምኒ። ወአነ መረ ሻቀልኮ። አዘ እንቲ ምነ ስጋዬ ወዐሊ። ናይ ብዕዳም ኖሶም ለአምሮ። አወል እንቲ ርሕኪ ይትበሪ ወእግሎም ይዳፍዒ። ኩልኩም ካይናም እንቱም። ሪሻይት ወይሀላ፣ ሰልመ ህዬ በዓል ሚተ ቤለው፣ ወእንቲመ እተ ከምሰልሁ። አዘ ብዕድ ብክ ምን ገብእ ብዕድኪ ተሃጌ። አነ ብዕድ ሐቴ አለቤ። ኣነ ላኪን እግልኪ እንደ ሰፍለልኮ፣ ምስልኪ እግል ተሃጀክ ማጸት ህሌኮ። ሳክት እብዘን ኣዳምኪ ትክሰሪ፣ ውይ ኣይትተዓየሪ። ኣወል ኣና መዘንናይት ኣና፣ ለኣማን ህታተ፣ ለኣዳም ህየ ንብለኪ ሌኮ፣ ምና ግንሓቱ ኣምሮ። ኣዘ ወቅት ይሓሬኪኒ። መሽቆለት ሌኮ ሓዜክም ገባ ሓሪት ኣመልምጺ። ኣላትም። ሰልማ፣ ሜዛንኪ ኣርኢ። ቄባይኪ ቅበቢ፣ ኢትትቀሸሚኒ። ስምዓኒ ፕሮፍ ሃሽም፣ ለመውደነ ኮ ገባለ ትብለከ። ሚት ፕሮፍ ልቡለይኒ መለ፣ እናት ሙማ። እሊ ትላመ ሕነ ብሎ ፕሮፌሰር ሃሽም ማለት እስከ ከይፍ የባሳጠኝ። ዲህም ፕሮፌሰር ቤልከኒ መለ ወለት ቀብብ ለከ ያኒ። ሃሻ ወለላ። ቀበ ቀበከ እንተ ሃሽም፣ እንተ ሰበት ትፈላፈስ ወተሕሊላት ሰበት ትትኣቴ፣ እብሊ ትለ ፕሮፌሰር ሃሽም ቤለከ ለኖስ ሐደት ዲብከ። አዜመ ትቀብብ ለከ ያ ዘዒም ሼከ ሱቅ። لا إله إلا الله። ዘዒም፣ مش كده؟ ከበገ እንተ ያነ እዜ እብ ቅብብ ትትፈደቸ ሌከ ከዘዒም ትብለ ሌከ፣ ምሽ? ሐተ ብሐተ ብለከ ሌኩ። እሊ ኒገር ልቡል፣ ወብእንግሊዝኒ ሜታፎር ልቡል። በስ እተስበት እየ። ኣነ እሊ ትለሉ ብለ ሌኩ። ያ ከለ ጠቢዓት ወድ ቢን ኣደም ንሕና ዛቱ ኮፎ ንትማቅራሕ ምስላ ወኮፎ ንጽባጣ ወንጣለካ ተሓለልና ያ ኣኺ። እመረት ናይ መሓዝ ገበት በስ ትትመላሓጥ። ክምሰለ ናይከ በህለቱ። ኣዳም ሼከ ሱቅ ልብለከ ወንተይን ሕማጥ ናይ ሱቅ ገበከ ግለስለከ። ወግል ሃሽም ትበል ፕሮፌሰር ትብል ወሸናቅረ፣ እታታ። ክም እለ ናየ በልግለ ነፍስከ እንደ ወሰፍከ። ሕነ ዛቱ እሊ ትለለት ሃጌና ያ ጀማዐት አልኬር መሓለተ። አይ እሊ ወድ ቢን ኣደም ያኒ እት ዕሱ ወስዱ ምንዲ ከድም ወሸቄ፣ እለ አድንያ ረአሰ ቀደም ወጌሰ። ላኪን ያኒ ሓጀቲት ወዴከ ምን ገቢ፣ እብ ክእኒ ወዳያ ወእብ ክእኒ ፈዓላያ ወዝዓት አፍጋርከ ምን ገቢ፣ ያኒ ናዮም ተርጀመት እንደ ሀባዋ ለአንተ ይቤልካ ሁሉ ላርፍዑካ ከበረ ገቡ ምንከ መሓለት አለ ያኒ። ወላሂ ሼከ ሱቅ ዮም አባን ታጌከ ወክል አድሕድ ዲያት ሐሊላቸ ዲበት ይመስለከ። ወሐርቴ ንሬከ ዛቱ እምባሕ እንደበገሰው እሊ ተርጀመት ሂበት ህቱ በዘንቱ ወዘን ይን ሰኒ ይኮኒን። በስ እተስበት። ልሌ ልለ ልሌ ወልሌና ልሌ ልለ ልሌ ወልሌና ልሌ ልለ ልሌ ወልሌና ሐወል ቦል አስራይ ወሮዛና። ልሌ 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 ወልሌና ልሌ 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 ወልሌና ልሌ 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 ወልሌና ሐወልቲ በሓልቼ ኣብ ሕላያ። ማሻአላ ምንየ ብዙሕ ነስእሌክ ውረስሕ ልብየ ሕናመ ሕላይ ዓዳት ምን እማትና ናሳምሕ። ወርስ ሌከ ሓልቶ። ወክርንቸ ከፎ ተግርምተ? መረ ግርም። አተላልያ ወምን ሕላይ እማትክ ህየ ዲብ ክል መናሰበት ሐተ ሕላይ ትግላ ጽበጢ ወዲብ ከብደን ሕላይ ሕልብየ። እንትንማ ሓልቶ። እብ በርናምጅ አጽብጣና በስ። እንሻአላ ሕልብየ፣ እንሻአላ ነጸብጠኪ። አው አክባር ምታይ ቢና። ሰልመ ከፎ ጸንሐተኪ። ወሚቱ ሰበብ ላ ዲብ ባህዳይ ይመጸት እቡ። ሰልመ ሓልቶ። ቀጽብ እቡ። መረ ንፍሕት ሌት ኖስ ገይ ትፈንጀር ፈርህ ልዩ ከነ። አማናት ምን ትትቀጽብ? ክፉ? አትክሜልመ እኩይ ወደዋ። እዋጅብ እግል ዕዞመ ዐለት እግሎም ቀበዋ ምገእኪቱ ቀበዋ። ሓልቶ፣ ህቶም እባ ወደዋ እግሎም ከስስ። ሕነ ላኪን ቀበዋ እግል ኒበል ይንቀድርኒ። ቀበዋ ወቀበዋ። ምን ኩሉ እሊ አዳም እግለ በነ አትረፈዋ። ምን ኩሉ እሊ አዳም እግለ በነ ፈንተዋ። እሊ ቅብብ ኢኮን? ሓልቶዬ፣ ረቢ ኖሱ ሸር ዘን ልክለአና። ከምሰሉ ይትበሊኒ። ህቶም መምክን ረስዐው ገብእ። አው ሄነ አዳም እንደ ለአከው ህቱ ለልኡኩ የብጽሐ። ሕነ እትለ አካነትነ እንደ ገባእና እግል ንፍረድ ኢንቀድርኒ። ህተ ላኪን ህቶም ሌጠ እንደ ይገብእ እንቱመ ከዩንኩም ዲቢ እንደ ቤለተ ቀጽበት ሌት ኖሱ ቀጽብ እቡ ቀጽ ቀለተኒ ከም ቤታ ፈገርኮ ክመጽእ ክለዮ ከዘ። እያ። እሊ ህየ ጆርቱ። ክሕነ ሚ ወዴናሃ? አካን ዐድ ክሜል እንደ ገብአና ክሕነ ግን ዕዛማ ትሐዘሌ። ውተ ናይ ዐድ ክሜል ላኪን በስ ቄበቶም አማናቱ ቀበዋ። ሕነ እለ ወለሃ ግን ኒበል ይንቀድርኒ። ላኪን ለአባን እበ ምዕላ ኖሰ ግት በይንቱ። መርሐባ ሳልማ ለባርሀት ኢትፈትያ ከይድዓት። ከለ ከሕልብየ። አልሐምዱሊላ ሰኔት ክሬና። ስምዒኒ ሓልቶ። እሊ ሕላይኪ በአማን ተሐሊኒ ትሌኪ። መ ከምሰል ዐድ ወሮ ሸናቃርቱ። አነ ላቱኒ ስርዕየ ኢተአብልዒኒ እብ ክሉ ስጀ እብለኪ ተህሌኩ። ወለት አድም ለስዩስ ወሓክም አፍ አድም ወኢደ ትከድም እምብላ ዐነ አቡኪ። ነሐርኪ ልደባ ሐልተየ ጸዕዳ። እለ ምን ገብእ በጋ እሊ ልእግሉ ትብሊ ህሌኪ እግል ከረ ትምኔት እለን ቄበት ወላ ካይናት ርኤኪ እግለን አስኢሉ በጋ። አከይ ህግየ ኢትትሃገይ ሕልብ አባይኪ ክእነ ሊበል። ወከፎ ህሌኪ? እተ ህዳዮም ምን ኢርኤናኪ ሱፍርት ዐልኪ? እየ፣ ሓልቶ ህዳዮም ላቱ የዓዝመውነ ዲቡ ክእባይ መጸናሆም እንዲኢኮን ቤት ሌጠ ውዕልት ዐልኮ። ሚ ቲ ኢትላከውኪ? ኢመትላካይ ሌጠ ኢኮን ሓልቶ፣ እላ ቀባቱ። እት ፈርሐቱ ሊትላኬከ ህዬ ለቀባካት ክተአምሪ። ሕናመ ደሐን ምሽክለት አልቦ እት ህደየት ሚነውድ። አባይኪ ልትቃበብ ሳልማ ርስዓምኪ ገብኦ። ወሐር እንቲ ሄኒ ሑብርት እቶም እንቲ ማሚ። እግል ማስክ ልትላከውኪ ትትጸበረ ፈኖስኪ ይመጽእኪ። ሓልቶ ሚ ትብሊ ሌኪ? እንዴ ልትላከውኒ ከፎ ከም ጭንጫይ መረቅ ሳክት ትጠራቀሽ ዲቦም። አወል ርኤኪ ዋጅብ እግል ልዕዘሙነ ዐለት እግሎም። ወሐሬ ህዬ እሊ ህዳይ መዲነት እምበል ከርት ወዐዙመት ከፎ ትገብእ? ለእሉ ተአቃርብ ክርት ኢተመጽእ እግሉ ወክርት ኢተህይቦ አምረት ህሌኪ፣ አቅረበውኪ ክባቱ ብኪት ኢትንስእየ። ለእግሉ ለዓዝመ ወእክሩት ለመጽእ እግሉ ህዬ ጋናቱ። አዳም ኖስ በስ እግል ልክደም ወእግል ለአግምል ኖሱመ መጽእ ሊካ ኢልሐዘ ወዐዙመት። ሓልቶ ባርሀት ከብዳ፣ እሊ እንቲ ወስንክለ ትቢሉ ህሌኪ ኢተሕልብየ እንዲኢኮን ህቶም ለከብዶም ክተአምሪ ሰኒ ጸላም ህሌት። ወእለ ህዬ እሊ ብእማመት ወደዋ። ሰምዒኒ ህሌኪ፣ አዜ ኖስ አብጠርኮክ በስ ደሐን ወዐልየ ግስኮ። ከላስ ደሐን ወዐሊ ሕልብየ። አዴ ኬኒ፣ እሊ መትአታል ኬን ብዕል ሕልብየ፣ ቀልብኪ ባርህ ከፌኪ። ከላስ የላ መርሐባ ደሐን ወዐልየ። ለረቢ ልሕፈዘኪ እየ ሳልማ፣ እለ አፉሃ ሻከ ልትሃገ ዲእኩ ለልባ ሄሎለ ባይዳቱ። ስምዓኒ መለየ፣ አዜ ዘን ኢናፍዕ በይና ህሌና። ያኺ እለ ሳልማ ለምዕል ምነ ህዳይ ናይ አድዓም ክሜል አትረፈውኒ እንደ ትቤ፣ ቃጽብ እቡ ትብ ወሕብ እንደ ትቤ ወስክ ትንቃቅ ሮቤል። ያኺ ለእኪቴን እግል ኩሉ አዳም ለከመ ትብለከ። ሐር ኖስከ ርኢከ ለኢገብእ ሓጃት ህግየ እንደ ተርጀመት እንደ ሀብካሃ፣ ከክኒ ወደወ ብለ ወደወ እግል ቲበል ሰኒ ኢኮኒን። እለ ህቶምመ እትለ ላቱ ባለቀው። ያኺ ምነ ጀማዐትነ ኩሎም በይነ እንደ ፈንተወ አትረፎታ። በስ እሊ ብዕድ ተርጀመት አለቡ ቅቡብ ትብላመ ርኢካሁ ምን ገብእ። ዐጀብ ያ ዝዒም፣ ተንጃሌት እለ ከዘ። ቀደም ከም ደቂቀ ዘም ትብለኒ ጸናሕከ። አዳም እብ ኖሱ ተርጀመት እግል ለሀበ ለቡ ትብል ይዐልካኒ። ያ ሼክ ሱግ እንተ ኖስ ርኢከ ለአደብከ መተአማር ግን አባ። ሐር እግል አስእለከ፣ በስ መለይ ህቶም ዲብ ገበዮም ዐለት፣ አባን ምስሎም ዐለት በስ። ገበዮም ዐለው። ደሐን ደሐን በስ ህግየ አካርም ዐም ክሜል ትመጽእ ዐለት እምበር። እግልመ ህግየን ቃይር ትም ኒበል በስ ህግያነት አመት ይጉ። ትም ኮ፣ ትም፣ ትም፣ ስብሓንላህ። ሰላም ዐለይኩም። መርሐባ ዐለይኩም ሰላም። ዐም ክሜል። መርሐባ። ኩልኩም። አልሐምዱሊላህ። ሰኒ ሌኩም። ማሻአላህ። አልሐምዱሊላህ። ሚ ቱ? ሚ ተፈትም ቱ? እነ ተሐማልኩም ምሽ? ነብራሆም እኩይ ዐለ። ጽብሖም ሐራ። ወራቶም ታመት ይኮን። አዳም ኢጸግበ ትብሉ ዐልኩም ምሽ? ከምሰል ትብሉ ዐልኩም። አኪድ፣ አኪድ ከምሰል ትብሉ ዐልኩም። እንቱም አምበል በጫቀሎት ሐድ ሐምድ አለብኩም። ዐም ክሜል ሚ ጀረ እግልኩም ሀለ? ያኺ ረቢ ፍርሆ ያኺ ዐም ክሜል። እበ ንሳልኩም ነፍስኩም ኖስኩም ተዕዩረ ህሌኩም። ሕነ ለእምበል እቡኒ። እቤ ክሜል፣ ሕነ ህግያነ ሰበት አትማምነ እቡ ትለትም እምቤ። ሕነ ኩል ርእሱ እንቱም ትብሌኩም ወለ ርእስ እለ ዛት ሀድጋም እምቤ ሕናን። እዘ ብለይ ገብኡ ወብዘን እግል ርሕኩም እግለ ኢተትካፍኦ ወግነ ኢትሕሙ። ከሰብ አማን ምን ገብኦ አፎ ድግምኩም ያተላሊኩም። አነ ምን ረዪም ርኤኩም ዐልኮ፣ ዳግም ዐልኩም። ላኪን ሐር አነ ከም መጸኮ ቱም ትበው። እለ እክቱ፣ እንቱም እኩያም እንቱም ወኪድ ትብሉ ዐልኩም። ኦቤ ክሜል፣ ክመ ሃሽም ቤላይ ሕነ እንዳግም ዐና ወድግምነ ክም ተሌት ምንነ ትም እንቤ። አዜ እንቱም ሄን እብዘን እቡ ሳክት ይትሃገው። ህዳይኩም ሐር ምን ምሽክለት ዐለት። ማሻአላህ ወተባረከላህ ነብራሁ ጥዕም ወንዛሙ ግሩም ዐለ። አክል እለ ዔብ ዛቱ ይትፈግር ምኑ። ለዔብ አዜ ዲብኩም እንርእዮ ህሌነ ዐም ክሜል። እብዘን እቡ ለአለ ይንበ ህግየ አለ ተረፈዑነ ህሌኩም። ረቢ ፍርሁ። አምሹ ያኺ አምሹ። እንተ ኖስከ ሼክ ሱግ ርኤከ ዝዒም ናይ ሕሜት እንተ። አነ ዛቱ ምስልኩም መትሃጋይ ዔብ ቲ ያኺ። ደረጀቼ እንቱም ኒ መጣሚስ። ምስልኩም ትገሰ አነ። ሓለት ለ ጀማ። ኖስ እንዳ ሐመ ግነ ግለ ሐመም። ኢነግኦት ትባይጎት ማለት ሚ ግሊ ተህለ መስልት ወላ ሼክ ሱግ። እሊ ትለሎም ብላልና። እዛ ዐለይከ ለቀነጸነ ወረ ሕሙም እንደ ማጻ ዜማ ግና ኢልሓማና ምስል ኢለክማ። ኧረ መለ ግያስ ሓይስ ግያስ ምድር ሰኒ ርኢ ኢለከ ዮማነ። ምን? ሰላም ወዐለይኩም ዐድ ሪሻይ። እንቲ ቱ? አይወ አናቱ፣ ኬን ኢትትወለቢ ወኢትትቀጸቢ፣ ለዐገብኪ እንቲ ቱ። በዲር እሽቁል ኢመጸኪ፣ ወአዜ እግል ትድሐሪ ኢመጸኪ። ሚ ቱ ለሰበብ? ያው ግንሐኩም ለድቦሃ። ዮም ይሄ ለቅብብክት ቤቼ ግታልኒ ተመጸኪ። እንቲ ቱ ማሚ እንዲ ህዳይ ወተላክምኪ፣ ምን እሉ ኩሉ አዳም በይነ ለፈንቴኪኒ። ወሐረ ህዬ ዮም ለቅብብኪ እግል ኢትክፌኪ፣ እግል ደሐር እግልኪ ዲብ ቤት ግምጸኪ ተሐዘ ዐልኪ። ናይ ምን ዶል መትበዝሖት እሊ? ለቅብብኪ ርኤኪ ስዳ ሐልፈት ከፌከ እዜ። ሱብሓነላህ። ሰልመ ምትገብእ ሌኪ? ቤቼ ቤትኪ ተማሚ። መዐዙመት አትሐዜተኪ። አዳም ኖስ እንት እበ ከይዐዘምኮኪኒ። ሐረ ሄለ ሽቁል እት ቤቼ ዐለ። እንደ መጸኪ ትሸቂ ከሰዲኒ እብል ዐልኮ አነ። ላኪን እንቲ ፈናታይት ወቀይባይት እንቲ እግል ተአምሪ። ሐልቶ፣ ምን ፈድልክ ቤቼ አርሕዬ፣ ቅብብኪ ህዬ ከፌኒ ምና። ዮም ህዬ እት ቤቼ እንደ መጸኪ እግል ተዓየርኒ ተሐዝረኪ፣ ወሐረ ሸቅልኪ ዲቤ ኢትማሲሱ እግል ተአምሪ። አሃ፣ ዐዳድለ ሐቆ ህሌኪ፣ አነ ምንከ አኪ እግል ተአምሪ። መን ቱ ለቀብብ ለሀለ እግል ንትረኤ ቱ። እሊ ትወድዩ ለህሌኪ ኖሱ ቅባ ቱ፣ ወእለ ቤትከ ህዬ ሓድገተ እግልኪ ህሌኪ። ቲፊ ሐኪ። የለ። ጊሲ ወጊሲ። ዮም ህዬ ምን ለዐል እንደ ገብአት እቼ ለመዋዲታ እቼ ማስስ ህሌት። አነ ወለት አደም። ጆከር፣ እለ ህግየ እግልዬ ትብኢ ለዐልኪ፣ እት ቀደም ሰልማ ወቀደም ትምኔት ኩሉ ርእሲ ኢትትጌመ። ሕነ እግል ነአትቃርብ ህሌት እነ እንዲኮን እግል ለአትብስ አለብነ። ከአነ ሚ እኪት እንዴ እቤ? እግል ልዕዞማ ዐለት እሎም እቤ። ወለሄ አማንታ። አዳም እብ ዋጅብ ይዐዘምካሁ ምን ገብእ፣ ወቀበውኒ ልብለካ ወአገውኑኒ ልብለካ። ወለሄ አማንታ በስ። ጆከት ኮት ረክብ ህሌኪ። ለእሉ ተዐዝም ኖሱ ለጋናቱ ለተአቀርቡ ገብአ ምን ገብእ፣ ህዳይ ክምሰል ብከ ሐቆ አመረ፣ ኖሱ እግል ልክደመከ ወለአግምለከ ባብከ ከርክሕትከ። ወሕነ በዲር ላቱኒ እት ኖስ ኖስነ ዐዛይም ኢነአምር፣ ከም እለ አነ ወእንቲ ለወዴናሀ በስ እንወዴ። መለይ ክም ኢረኤተ ላታ እግል ትሰአል ምነ ዐለት። እለ በስ ትምኔት እግል ትትከበት ተብአ። ወለሃመ ህዬ መሀለ እንዴ ትቤ እግል ትሰአል ዋጅበ ዐለ። ክልኢተን እለን አንስ አሕድ ቀበያ ብሎ ክልኢተን። መልሀይ፣ እለ ቅብብ ኢተአምጥየ። ዐገበያ በሊ። አዳም እንዴ ልትአመሩ፣ ምሕድ ለዐግብ ኢኮን። ሰላሙ ዐለይኩም። መርሐባ ዐለይኩም ሰላም። ትምኔት። መርሐባ ትምኔት፣ ቀድም ንዐይ ገሰይ። ስሙ ሰመው ረእሱ ረአው ልብሎ ሰብ መሰል። እትን ፈቅደክ መጸኪ። ሰኔት ልዘከረኩን፣ እሙ ዝኩራቸ ዐልክን ገብእ። ሕድና ወሰናትና እንተ ኢኮን፣ አፈይ ንዘከረክ፣ በህዳይ ክም ቡት ዝኩራት ካን። ዳይማ ለአፍረሐና አቡ። ሸርጃ ልብ ዲብና ሀላ። ምን ትብሊ ህሌኪ ትምኔት? ከኒ ቲበሊ ከየን በሊ። ህዳይ ማሻአላ ኖር ዐለ ሰኒ ተዓየረ ወሰኒ ትፋገረ። ህተ ላተ አማንክን ቱ። ሰልመ ላኪን እተ ህዳይ ለይመጸት እቡ ሰበብ ሚ ቱ እግል ኢበለ ቤተ መንግስክወ እብ ክልኦት ቀር ከበተተኒ። እንቲ ቀበብኪኒ ወአርየምኪኒ እንዴ ትቤ የለ ቤቼ አርሕእየ ቴለተኒ። እግል ኢትክደም ወእግል ኢተግምል እንዴ ትቤ ቤተ ለጭቀተቱ እንዴ ትረሰዐቱ እየ ተሐሜ። ካይበት እለ ደሐን ግን ትርኤት አነ ወህተ። ክልኢትክን ቀልጣንያት ህሌክን አምረት ህሌኪ፣ ህታ እብ ዘን እክት እታም ህሌት፣ ወእንቲመ ለክምሰልሃ እለ ተሐሚ ህሌኪ። አዳም ህዬ እንዴ ልትአመሩ ምሕድ ለዐግብ ማሚ። እንቲ ካይበት ኢትቤለ ወህተ ቀበተኒ ኢቲበል። ሐቴተ ከ ንቅጣት ድዕፋ እንዴ አመረት፣ ሕሳም ሐገት ተሐትኪቱ። አማናቱ ዳፈት፣ እለ ሀገጊት ወለት ገበይ ኬን እንዴ እምቤሉ እተ አማን ንትሃጌ። ህተ አቅረበት ከትቀጸበት፣ ወእንቲመ ህይ አቅረብኪ ከሐሜክያ። አዜ እሊ መትዘናን ወተም ኬን ይበሉ ምኒነ፣ ኬን በላሁ ገደም። አነ አዜ እግል ትዓሪ ምስለ እንዴ እቤ ቤተ መንግስክዋ ዕየር እቡ ሐቴ ሐድገት እቼ። ሰምዒኒ ሌክ አዜ እላ ከፎ ትትዓሪ ምስለ? ገበይ ሕረ ቀላል ተማሚ። ኦሮ ከዐገቡ ረፍዕ ቤላ ኢልብል ወትበሀላ ኢልብል። አዜ ኖስ እለ ቀድየት እለ ለሰብ እንዴ ኢትባጽሕ ሕነ ገሌ እግል ንባስር ብነ። እንቲ ትምኔት ህዬ ዐባይ እንቲ። አካንኪ ከእጋድ ሕድኪቱ። አነ ምሽክለት አለብዬ። ለቴለል ለእሉ እስአልኮክን ቱ። አዜ አነ ሸፍግ ህሌኮ። ደሐን ወዐላ እየ። መዓል ክል እስነ በራሪ። መዓል ክል እስነ እየ። ምን መሻወከት ትትረከብ አለቡ ሕልባቸ በስ ተዓራያ፣ ተዓራያ ዴ። ከላስ፣ እደን ዕንደ ቀረቢነ ምን ገአኪቱ እግል ንትጋሜ። መርሐባ፣ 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 ይባ፣ መርሐባ፣ መርሐባ፣ መርሐባ። ወለ ሰናይ ደሐን መጸከ። ሰናይ ደሐን ጸናሕከ ሐዳር። ዋርኩም። ማሻአላህ፣ ተባረከላህ፣ አልሐምዱሊላህ፣ አልሐምዱሊላህ። ማሻአላህ። እንተ መለይ ለአያም እሊ በስ ሰፈርያትከ በዝሐ። ከን ዲብ ዐድ ያኒ መአሰሰት ሐተ ገብእ ለትሐስበ ሌከ፣ ማሻአላህ፣ ተባረከላህ። አሽቃል ኢልትሐገል ጣሖካቱ። ላኪን ኖስ ለሰፈርያት ልትብለከ ቀደም ለሃ ወለሃ ምስል ክመ ልትብኡስና ሀላ። ወግነ ፍም ምን እምቤ ከትዋ ካም ብራቅ በስ ፊምና በ። ፊም አባ። ሱብሓነላህ ቃድር፣ ሱብሓን፣ ወላሂ በስ ምግን ይበል መለይ። እለ በስ ጠቢዐቱ ገብአት፣ ጠቢዐቱ ገብአት። ህቱ እለ ሰልማ ወለት ሕትከ ሬከ ሐቴ ቶም እብለከ ሌኩ ሐቴ። ህታመ ያኒ ይትዓዘምኮ እንደ ትቤ ለዐድ ኩሉ በስ መነክል ዋድዮት ህሌት መለይ። አነ ያኒ ትቀበብኮ ወተየንኮ። ወእንቱመ እሎም ተሌኩም እቼ እንደ ቴለተነ እግልና፣ ለዐድ ኩሉ በስ ያኒ ሕድ አትሌቶ በስ። በስ እሎም ትብለከ ጀማዐት መለይ። ኩሎም ሐቴ ቶም፣ ሐቴ። አነ ዛቱ ክሜ ጀረብኮ ምን ጀረብኮ ተሐለልኮ ምኑ፣ ሰሚዕ ያበ። አዘ ታርፈት ሌት መለይ። በስ ደሐን የካ ሐዞትካተ። ደሐን የካት ምግብና አቴ ከፈናጌና በስ ዓሬና ደሐን የካ። ያ፣ ኢላ በለይ፣ በለይ። አነ ኖሽ ርኤከ ልክሜል ትባቢ። በስ እት ደገጉት እት አለልቱ ለገይስ ምስሉ ወነብር ምስሉ ሰማነ ሌካ። አደ እንታይ አነ ኖስከ ተሓለሎ። ለናይነ ዲብ አኽር ተሓይስ። ዲብ አኽር ተሓይስ አድም ሆይ። ሐረ ርኤከ ለጠቢዐትላ፣ ጠቢዐት እኪት ሰበተ ገበይ ለህተ ተርፍ እቡ። ሕበር ግን ባስርቱ። ሕበር ግን ባስርቱ በሰለ ጠቢዐት ለተርፍ እቡ። ወንቱም ህዬ ኢንሻአላ ረቢ ዕረ ወደ ዲብኩም ይባ። ኢንሻአላ፣ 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 ረቢ ዕረ ወደ ዲብኩም። ሀያ مع السلامة። አነ በስ መለሽ ወይም ሽዌረቲት ብዬ ብላ። ሻሂ ይንሰ። ያ፣ ወተጃ፣ ሰና አልካ፣ ሰና አልካ፣ ላኪን ድሩር አኬነት ብዬ። خلاص፣ ሰለም፣ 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 ሰለም። መርሐባ ይባ፣ መዓል በኪት፣ መዓል በኪት፣ ደሐን ዋዕልዬ። ሳልማ፣ ለዐበ ቀለጥ ናይኪ ቱ። እሲት ዐባይ ወእምኪ ወምስል እኪት ወሰኔት ሕሉፋት ዲብ እንትን እት ቤትኪ እንደ መጸተኪ እግል ትትዓሬኪ ከቤቼ አርሕየ እግል ትቤላ ይዐለት እግልኪ። ወትምኔትመ ህዬ ህተ እንደ ነእሸት አከይ ህግየ ምን ትትሃጌኪ እንቲ በስ እግል ትክሄላ እግለ ዐለት እግልኪ። አዘ ቤንክን ለዐላ አከይ ደሚር እንደ ኢገብእ አከይ ውዳይት በስ። አዘ በስ ደሚርክን አስንያ ምንዘን ነጃ ወሕድ ዓፍያ። ምን እለ ወኬን ሐል አለቡ። አከይ ንየት ተ በስ ልትብእስትክን አነ። አይዋ፣ ሕድ ዓፍየ ሕልባቼ። አዘ በስ ክናጣ፣ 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 ሕድ ሰላም በላ፣ ሕድ ሰዓማ። ላ፣ ተማሚ። በለይ ወድ ዕሜር። እተ ህዳይለ ወድ ሑከ፣ ያዕኒ፣ ሰኒ ጋንገራያከ ቤለው፣ እንደ ለግንግር እሉ ጋንጋርከ ስለናቱ። ኮ ቤለያከ። ሐዳር፣ ሕላየትከ ፈይ ትብለኒ። ሕላይከ ለሀይዶ ምሮ አማንቱ፣ አማንቱ ሕላይከ፣ ሰማዕነ ህሌከ። እሊ ለሕሰይ ለእንስ ቤሌካቱ ልንሐዘ ሌነ ህነ ታባት ክቤል። ሕሰይ፣ ሕሰይ ስበ፣ ሕሰይ ማ ሕሰይ። ኩል ሕሰይ ቱ። ምን ቤለያ ንመለከ። ክሜል አገር ዐንከቦት፣ አላሁ አክበር። ድርጹ ፈጸ ከም ዕጎት። ኢትሕመው ዲብ ሂበት፣ ከመ ገመል ዕልዲበት፣ ለህርሰ ክል እትፌት ቤለያ። ላመ ለኡመነ ያ በለቱ። አዑዙ ቢላህ ምን ለንዝል። ጀለ ጀላል። መስግና ጋና አለ በለ። ሱብሓነላህ። ጀለ ጀላል ከሞላይ። ወአነ የሚ ቤለን መሰለክ። አብቴልካን እንዴ? ለእሲ ዘትሐሜኒ። ወገንግረኒ። አይዋ። ወትረፍዕ ወትከረ ለዐለት። አቤ። እንዴ አተቃብላ አልኮ ስምጨ ከመጽአት። ዋለየ ላለይ ላለይ ወላለይና፣ ኤሆ ላለይ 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 ወላለይና፣ ላልም በይና። በሰልፍ። አይዋ። አሬ፣ ላለየ ላለይ ላለይ ከርሸት እርሄት፣ ኤሆ ላለይ ከመሰለ ጠሊት ከሪት ላልም በይና። እወል በክ ጅል ብላካ ተሓንጭፍረቲ። ሓንጭፍረ። አይዋ። ወሓረ ብላካ ብላያ እንዴት ለዊት ርእሰ ወዴቱ ከየት ተረክትቤ፣ ተረክትቤ። ያረ ይታመሰን በኪት ይንተክበ። ሓደ ኮተ ተረጀት ፈደ ጎሌታ። ጀለ ጀላል ከሆነ። ሱብሓነላህ። ስምዓኒ፣ ስምዓኒ፣ ሓዳር። እግል ምሉ ኮይነ ለከ፣ እግል ኣላከ ከነ በለናታ፣ ወግን ትኻረጅ ግን ሽቁል ሀለ። ናስእለካታ ምሽክለት አለቡ። እሊ እናስ ልኡሉ ትፈቴ። እናስ ልኡሉ ትፈቴ ዮመ ተበስ ዓዝምካ ሀለ ክብል። ዓዝምካ ሀለ ግለም ጣናቱ። እሱ ውትሊ። በላይ ልእናስ ተህዳየ ወድሑከ፣ ያኒ ለው አተ ለአከከ ስተሮ ይተስኡሎ ወለ ቤሌና። እለ አካን እግል ልምጻናቱ። አደ እናስ እሊ በዓል ሰኔትከ ወበዓል ኼርከ ሰበቱ። ሰነት ከበተ በስ። መርሐባ፣ መርሐባ አቡ። ሰነት ከበቱ ሌ። አይዋ። እሊ ሬከ ሐዳር። ምነ ፈተቼ ናይ ንእሸ እግል ልግበእ አለቡ። ማሻአላ፣ ማጻ፣ ማጻ። ማጻ ሊት ማጻየና። ሐሳን። እላ አጥምቱ ለወድ ለከዲብ። ኢላሃ ኢላላህ። ካዘረሚ ኢደ። አነ ከፍኦኮ አዱ። አነ ከፍኦኮ ሐዳር። ከፍኦኮ አዘረሚ ኢደ። አይዋ ህቱቱ። ህቱቱ ክሜል። እንተ ብእኪት ትዘኖ እናልከ። ውትሄ እብ ኼር ፈዴከ ሰማዕነ ሌከ። አደ እንተ ምግቲ ኢደ። ሰበት ዕጉብ ህሌከ። አፌኒ ትብሎ። አፌኒ በሎ። ሰላሙ አለይኩም። መርሐባ፣ መርሐባ፣ መርሐባ። አለይኩም ሰላም። አድም። መርሐባ፣ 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 መርሐባ። ሰኒ ነብር። አድም። ዓፈምኝ፣ ዓፈምኝ፣ አነ ዓዲ ሖጋኮ። ዘን ምን ገበያ አሽከፌኒ። ሳምሐኒ፣ ሳምሐኒ። አብሽር ክሜል፣ አብሽር። ዓፈንላ፣ ዓፈንላ። ላባም እተለመስል መስአለት ምን ብሎ መስላካ? ዲመ ወቅት ክላፍ ዐውቴ ሌጠ ይትጸበር ብሎ። ሰበቡ ህዬ ሕኔት መክሰብ ናይ መዋቅፍ፣ መክሰብ ናይ አልባብ ሰብ ልትከደል ብሎ። አዜመ ሕና አሰናይ አልባብና ትሕደ አቅበላ እንዲኮን መስአለት ይህሌ ድያ። እንተ ህዬ እላ ተልዛቱ ከየን በሉ መንክ ሴመ ኼር አለቡ ድዩ። ከየን በሉ። خلاص، بارك الله فيك። ባረከላ። ባረከላ ፊኩም፣ ባረከላ ፊኩም። የላ፣ ኣሰርሕ፣ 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 ኣሰርሕ።